မိတ်ဆွေများအားလုံးပဲမင်္ဂလာပါရှင်။အခုဆက်လက်တင်ဆက်ပေးမယ့်ဆလံလီယာတော့စာရေးသူကပိယလေးကျွပ်ပုရေးသားထားတယ်။ကန္တာရှိခရီးသည်ဆိုတဲ့ဆလံလေးပဲဖြစ်ပါတယ်။စာရေးသူကိုလည်းအထူးကျေးဇူးတင်ပါတယ်ရှင်။မိတ်ဆွေများခံစားနာဆင်ပေးကြပါအောင်ရှင်။ကျောက်အသက်12နှစ်အရွယ်လောက်တုန်းကကျုံမမိနေသေးတယ်။ကျောက်တို့အိမ်မှာရိုးရနတ်ဆိုလို့အိမ်တွင်းဖခင်ကြီးဆိုတာတောင်ရှိတာမဟုတ်ဘူး။ရိုးရနတ်ကိုဘာမှကိုမကိုးကွယ်ကြတာ။အိမ်မှာဆိုရင်ဖခင်နဲ့ချင်းသေးဝလီရဟန်းတော်ကိုပဲကိုးကွယ်ကြတာ။ကျောက်အပါချစ်လူကြီးဆိုတော့ဖခင်တရားတန်ခါကိုပဲအဓိကအားထားပြီးကိုးကွယ်ကြတာ။နတ်ဆိုရင်တော့ဘာနဲ့မှကိုအယုံကြည်လည်းမရှိဘူး၊ကိုးကွယ်မှုလည်းမရှိဘူး။ပြီးတော့ကျောက်ကဖုန်ကြီးចောင်းသားဆိုတော့ပူဆိုးတယ်။အိမ်မှာနေရတာနေတယ်။ចောင်းမှာပဲနေရတာများတယ်။တနေ့ကျောက်ကိုဘာကြီးဖုန်ကြီးရရွှေတောင်ဘန်းကအကြီးလေးတော့ချုပ်အိမ်ကိုစွန့်ကြိုက်ပို့ခိုင်းတယ်။ကျောက်ကလည်းရွာတဲကိုအသွားចောင်းထက်ကအထွက်ចောင်းမုတ်ဦးနာကညောင်ပင်ကြီးနားမှာရွာတဲကနှစ်ကိုခွဲသူတွေကလာရောက်စွန့်ပစ်ထားတဲ့38မိနှစ်ယောက်တွေကဆုံးလို့ပဲကျောက်ကလည်းခလေးတက်တာပဲရှိသေးတော့ခလေးတို့ရဲ့တဘာဝအယုံမြင့်တာနဲ့ဆော့ကစားခြင်းနဲ့ပြီးစားမဟုတ်ဘူးလားကျောက်လည်းမြင်းဖြူရှင်ရုပ်ပခန်းကိုကြီးကျော်မင်းလေးမင်းကြီးပကိုးမဲ့တော့အစာရှိတဲ့နှယုတ်တွေကိုတဖွဲ့ထားပြီးဗပဲမောင်တင်တဲ့နှယုတ်ကိုကျောက်ကြိုက်စုံမှုလို့မင်းသားနဲ့ရထားပြီးကျန်တဲ့ရုပ်တွေနဲ့ချခိုင်းတာပါဇက်လည်းတိမ်တောင်တိမ်တောင်နဲ့ဓာခုတ်လို့မြည်တဲ့တံပေါ့အဲ့လိုလှုပ်ပြီးတော့စော့နေတာအတန်ကြာတော့ညောင်ပင်ကြီးဟာလေပြင်းတစ်ခုတိုက်သလိုဖုန်တွေသဲတွေရတထောင်ထောင်နဲ့ကျုပ်ပုတ်လွင်လာတယ်။ကျုပ်လည်းဖုန်တွေမျက်လုံးတဲကိုဝင်မဆူလို့မျက်လုံးကိုလက်နဲ့ဖုံထားလိုက်တယ်။ကျုပ်နားထဲမှာမြည်ဟိတံတွေမြင်းပြင်းနေသောတံတွေကြားလိုက်ရတယ်။ဒါနဲ့ကျုပ်လည်းမျက်လုံးကိုဖွင့်ကြည့်တော့အမလေးဖယားဖယားချစ်ခရနန်ဝဲနန်စာတစားတွေနဲ့ဆက်ရထားတွေမြင်းတွေအတန်ကြီးကခြေကြီးပဲအချေရတဖွဲ့ရပြေးတယ်အနောက်ကတဖွဲ့ရလည်းအလင်းအမြန်လိုက်တယ်လိုက်တိုက်ခိုက်ကြတယ်ထူးဆန်းတာသူတို့တွေဟာမြေကြီးနဲ့မထိဘူးလေးတောင်လောက်ကိုလွတ်နေပြီးတော့လေပေါ်မှာပဲမြင်းတွေစစ်ရထားတွေကထုံဆိုင်ပြေးနေပြီးတော့ချနေကြတာပြို့ကျုပ်လည်းအံ့ဩစွာမတည့်ရက်ကြည့်နေတာအရှိကဖွဲ့ကရှေကန်ပတ်ချလဲပတ်ပြေးနေသေးတယ်အနောက်ကအဖွဲ့ကလည်းလုံးလုံးကိုအလွတ်မပေးဘူးအသေးကြီးကိုလိုက်လံတိုက်ခိုက်နေတယ်တော်တော်လေးကြတော့အရှေအဖွဲအားရှေကန်တဲဝင်သွားတယ်။အနောက်ကအဖွဲလည်းပြေးဝင်သွားတယ်ပျောက်သွားတယ်။ကျုပ်လိုက်ကြည့်တော့အနားမှာစပားထဲထဲပုတ်လောက်ကြည့်တဲ့အုံတီတလုံးကဘယ်ရနဲ့ဘလို့ကျုပ်နောက်ကိုရောက်နေလဲမသိဘူး။ကျုပ်နောက်ကိုခုံဆွားခုံဆွားနဲ့လိုက်နေတာ။အဲ့ဒီအုံတီကြီးလိုက်နေလို့ကျုပ်လည်းကြောင်တဲကိုအော်ပြီးတော့ကိုပြန်ပြေးတာ။ကြောင်တဲရဥစင်းကြီးတွေရကပြကရကျုပ်စီကိုပြေးလာကြပြီးကြောင်သားလေးမောင်သိန်းဘာဖြစ်လာတာလဲကွဲဆိုပြီးအကုန်လုံးကဝိုင်းမိကြတယ်။ကျုပ်လည်းတပေးတော်ရဲ့အနောက်ကိုအလွန်မှကြည်တဲ့အုံတီကြီးတလုံးလိုက်ပါနေလို့ပါဖျားလို့ရှောက်တော့ဦးစင်းကြီးတွေက"အေးမမလဲမင်းရဲ့အုံတီကြီးကအဲ့ဒီလိုကျုပ်ကိုမေးတယ်။ကျုပ်ကြည့်လိုက်တော့အုံတီကြီးကဘယ်မှလဲ"ဦးစင်းကြီးရဲ့အနာမှာခုံဆွားခုံဆွားနဲ့လှုပ်နေတာဗျာ။ကျုပ်လက်ညှို့ထိုးပြတယ်။အလုံးကဟိုတတီသား၆ကြည့်တယ်။ဦးသိကြီးကိုကျုပ်ကလွယ်ပြီးတော့ဘသူမှမမြင်ဘူး။ကျုပ်တယောက်တည်းပဲအတိုင်းသားတွေ့နေရတာ။အာလုံကကျုပ်ပြောတာကိုမယုံကြည်ခဲ့ကြဘူး။ပိုဆိုးတာအဒီနောက်ပိုင်းတနေ့ကို၃လချိန်ခန့်နန်းဝိနန်းစာနဲ့အမျိုးသမီးတွေအမျိုးသားတွေကပုံစံအမျိုးမျိုးနဲ့ကျုပ်စီကိုလာပြီးသူတို့နဲ့တူတူနေဖို့နားလာချတယ်။ကျုပ်ကလည်းမနေဘူး။ညင်းလွတ်တယ်။သူတို့ကပြန်သွားတယ်။အတန်ကြာရင်နောက်တစ်ခါပုံစံတစ်မျိုးနဲ့နောက်တူကရောက်လာတယ်။သူတို့နဲ့တူတူနေဖို့ရန်လာပြောတယ်။သူတို့နဲ့နေရင်ချွေမုံငွေမုံတွေလည်းစားရမယ်။အယုတ်တွေလည်းအများကြီးပေးမယ်တဲ့။ကြောက်ကြည့်လိုက်တော့ဟုတ်တယ်ဗျ။အယုတ်တွေမှာစုံလို့ချွေချိုးရုပ်ဖိုးဝါရုပ်နွားလှဲရုပ်လေးတွေကအကုန်လုံးချွေသားသက်သက်ရုပ်လေးတွေ။ကျုပ်ကလည်းခလေးဆိုတော့အယံကိုမှလှချင်သွားတယ်။ဒါနဲ့ကျုပ်လည်းတားကိုပေးပါလားလို့ပြောလိုက်တော့လို့ရှိရင်လိုက်ခဲရမယ်တဲ့ဟိုရောက်ရင်အားလုံးရမယ်တဲ့
Chúng lẽ, tôi đâu khó nề đào của tòa phố lát lăn đồng sĩ tế đề. Đang huy ở cao trị nè phong đôi chị tập bà, châu yên anh chị cố tu đang huy nè lăn chạy thả bì. Bà xa lẽ, mẹ mà lại tòa nhà bú đệ. Chúng lẽ chị rơ phong đôi chị mà, ạ ta chất sẻ lão yên xì mẹ bồng bè. Phong đôi chị cố miền nơ, châu cố là khó đệ. Nàng huy nàng xa nè nà đuổi gà phong đôi chị cố, ủ đáy chất khổ bì, châu yên xì mà đến bia quẻ tòa đệ. Châu lẽ ạ ổ đà bộ. Phong đôi chị cố lâu chị bì. A xin phê à, tôi đồ à bà tù đuổi lê phê à lôi sao đó, phong đôi chị à. Tôi đồ à, mê nhông bình chị ảo mà sau cả giá khẻ đề nà yêu đuổi lê, lưu đuổi yông chị cố quẻ đề dối dàn nà đuổi. Mình gà tôi đồ cố sau cả giá khẻ đó, mình gồ tôi đồ à bia sau cả giá chân lô là khó chá chân phê đề. Phong đôi chị à xin phê à đề, thù à khá mà châu chị cố, không xóa không xóa nè sau là đề ông đi chị cố, phong đôi chị à, mù lạ tuyển bằng bì, mà cô rồi chị cháu là đã tìm gì bà tù phía tật lấy lưu tình nhìn ý chân là đẹp tận nè phong đồ chị hạ mì đó. Ông đi chị mà ở tuyên bằng đoà đệ sang đông chị nè à cao mong tận bà bé đủ chị bế chạp bì phong đồ chị cứ ủ khai chức khổ đệ. Mà là bà xin phía đệ bế đồ đi bà bé mong tên đệ nập chế bà tì phía ý khá lê đi đệ bế đồ đồ à mà thì mẹ miệng phía bì cơ giá kê tổ cháu tụ á sâu mà lù lù tụ nào gù lấy nè yà chìm phía bà rè. Thuà khá phong nội chì hà nhất đại cho khả nè. Thì khá lì á sâu mà bì bà mè. Thuà khá chân nè vò mèo mì bà rè phía. Thì rơ bà bè nàn lè nè yà mà bèo tòa rè. Thì rơ phong nội chì mà cho gù ở gù lù sâu mà bì rè. Trong ta lì mong tì. Phía lâu chỉ bị rơ bẩn giá rơ phong đồ chì mà sắc lên mấy chá rơ. Lò gà chì mà nà sổ đà tông miêu bê xì rơ. Nàm bà tì gà rơ huy tàu đi nà lô khó rơ. Nàm bà nì gà rơ u bà bà đi nà lô khó rơ. Nàm bà tông gà rơ tà mù đi nà lô khó rơ. Tà mù đi nà gà tà chà mà hô bù. Tàm bì ạ trùa chân bì yên hà. Tà mù đi nà mì mì yên ảnh mà. Anh đang ưu dì lô khó ớt tờ phá khen gà tạo mù tì nà bình phía lì đè. Anh nà tông miêu gà lùi bì tà chá tờ lù đù gô quẹ tờ ạ biên tông giác khuẩn nàm mê ạ tuyên tông giác khuẩn nàm mê gà hồi mà nì gà nà bây đà miêu xa bình phía đè. Mà lô bè phía bà xì thô tù rô gù mê yông chì lù mà gô quẹ chẳng lùi giá đè. Sò gà bì mà thì mẹ miệng biểu chân gà rò mà gàng bù tù nì à nè tù bỏng đuôi mà rò tù xoắn xa nè tù xin nì tò chào. Trong ta lì mong tì nó nông gù, nà yu mẹ nè mẹ gà xa lì nè, gà nè tò khả mà, thôn nè mẹ yè tốt bạc mù gù khả nhà tật đè. Châu gù phong nò chì hà sâu mà bì, lạc phuè nì chù lì gù, anh đi à kinh xin áo châu lè bì mà xoay bì kè đè. Châu gù lè trong bìa khai nè. Châu lè phong nò chì gù chức gù bì mò chì đò, phong nò chì gà bìa đò mù đè, tà nè châu lè cho khai mì, trong một biển trên lăn lên ngang lăn bên lăn bì từ đây lâu phong đội chỉ có chân lệ chỉ đó mà chỉ đâu chú san đã chân lệ bề mặt soi bề khe để lấp khoe cái chỉ bì phong đội chỉ cả mà chỉ đó chỉ biết đấy thoát khoa từ này chân yên từ xuyên cho cả đó thoát khoa từ bé biết chân này bắt lô khi miêu mới sụp bỏ đặt chân nhà trong này từ gần đây khi từ từ thoát ra đấy xe chịu cân chân cả chậu biểu phù đấy. Phong tây, tự kể rõ, lúc lọ gà chì mà, ngà rô mà tí này, mì ông chì này lọ ổng, phía yà sàn chè, ấm mà khám phía trùy nế xì nè mì ạ. Đô mà tí này tớ, nè ạ tất rộm nhằm nhằm mà phía nè chà bè. Mì ạ, ế thị ra rùy gù tí xìn đè, mì ạ chân đè xù yên, ạ gù lù bù lù mà mà tòa mà lạ bè xa đà nì mè xù yên đò, bè tí này mà lè. Khai yì xù đè xà gà, ạ xà ạ lù nè, xà nguệ thà rè, hò hà đà tà khu phía đè. Ế thị mà, tòa yà tòa khí rùi gà rò mà tù bú quệ. Ấp dò khí yì, dàm sâu nàng đè tàm mà lùn khí yì, sàn chè tòa phía yà mẹ gù, gò rùi xù sàn lì lạ yà đè, gàn đà yì khí yì sù đà xì đè. Ấy thì khí yì rùi thè mà, lù ẩm nhà gà rò ấp dò khí yì nè, tàm mà lùn khí yì gù rò, lù đà nì bà, tòa là nàng chà bì mẹ, nàng sông phía đè, gàn đà yì khí yì mẹ gù rò, lù đà hà mà tòa là nàng chà bù quệ. Bà lâu lại sợ rồi, gần bì đà rù gần đà dì rù sợ đà, khắc khẽ nà nè chân rùi nè, xong khá mà đánh đó thu cháy xoan thật đè, ở đây bây giờ nhà mưu mưu nè,
ပညာရှင်တွေကြောက်ကိုချေချာနိုင်ဖို့ဆိုတာတကယ်မလွယ်ဘူးအထုံရေစက်ပါဒမီတက်ခါရှိတဲ့သူမှပဲသွားနိုင်တာဒီလိုခရီးမျိုးကိုသွားတဲ့သူဟာနောက်ကိစ္စတွေကိုလည်းနောက်မှပဲထားနိုင်ခဲ့တဲ့သူဖြစ်တယ်ဟုတ်တယ်ဗျာကျုပ်ကိုခန္ဓာကြီးလမ်းစင်းတွေထဲအမြင်ကျေစေခဲ့သူဆရာကြီးဦးကန်းချိန်ကျောင်းကိုတွေ့ရင် ကျုပ်လည်းကူတလို့ဘယ်မှမတော်ဖြစ်တာတော်တော်ကြပြီဆရာကြီးပြောသလိုကျုပ်ရှက်တတ်နေခဲ့တာတော်တော်ကိုကြာနေပြီထိုစင်မှာပဲမောင်သိန်းရှိလာကွာအလိုတရားတန်ကိုတော်တော်ရင်းနှီးနေပါလားဆိုပြီကျုပ်ထွက်ကြည့်တော့ကန္တာကြီးဆရာကြီးဥယျာဉ်သိန်းပါလားကျုပ်အရန်ကိုပြောသွားရတယ်လာတာလာရတာငါနဲ့ မင်းရှိမှရှိပါမလားလို့စိတ်ထဲမှာထင်နေတာရှိနေလို့တော်သေးတာပေါ့ဆရာကြီးမှပြုံးရှင်းစွာစကားစားတယ်ကျုပ်လည်းအိမ်ထဲကြွားဖို့ဖိတ်ခေါ်ရင်ရှင်နှွေးချမ်းတွင်နဲ့တေချာအဲ့ခံပြီးတော့ကျမရေးကောင်းရဲ့လားဘယ်ရက်တည်သားတွေမှာတိတ်ထောင်ဝင်နေလဲအစရှိသည့်များကိုမေးရင်ကိစ္စတော်တော်များများကိုပြောဖြစ်ကြတယ်ဆရာကြီးကအခုလိုပြောတယ်မောင်သိန်း မင်းစီကိုငါလာရတဲ့ကိစ္စကတော့ငါကန္တာကြီးခရီးထွက်ဖို့မင်းလိုက်ရှင်ရဲ့လာလို့လာမေးတာလိုက်မှာပေါ့ဆရာကြီးကကျုပ်လည်းစပါးပြီးချိန်မှရွာမှအလုတ်အာနေတယ်ဖယ်သွားရမလဲလို့တွေးနေတယ်လူတကယ်တော့ကျုပ်လည်းခရီးသွားခြင်းကိုနှစ်သက်တဲ့လူတစ်ယောက်ပဲကောင်းတာပေါ့မောင်သိန်းရဲ့တခုရှိတာအခုသွားရမယ်ကန္တာကြီးခရီးလမ်းကပညာသက်တွေ အတိုက်ခိုက်တွေနဲ့ပြင်းထန်နေတဲ့ဝင်ကပတစ်ခုဆိုရင်လည်းမမှဘူးကမကောက်ရင်အသက်အန္တရာယ်လည်းရှိတတ်တဲ့ကွဲ့ဘလို့လဲမင်းလိုက်ရဲရဲ့လားဆရာကြီးကကြုတ်ကိုမေးတယ်ကြုတ်လဲတေချင်းတရားဆိုတာကအဲ့ဒီလိုခီးမျိုးကိုသွားမှနေဆက်နေတာမျိုးမဟုတ်ဘူးဘလို့နေနေဘလို့တော့သွားအန္တရာယ်နဲ့နေတဲ့တေချင်းကကြုတ်တို့ပတ်ဝန်းကျင်မှာရှိကိုရှိနေတာနောက်ပြီး ချစ်ရစံကြတဲ့ဒီလိုတွဲကြုံသေးချာမဲ့လမ်းမျိုးကိုမှမလိုက်ရရင်ကျုပ်ကမောင်သိန်းပဲဟုတ်တော့မှာလဲကျုပ်စကားဆုံးတော့ဆရာကြီးမှာဟာပပတ်ရှိတယ်အဲ့ဒီလိုတတိရှိပြီးကောင်းပါတယ်သူမို့လို့ဒီလိုခရီးမျိုးကမင်းထဲမှာလိုက်ဖတ်တာပေါ့ဆရာကြီးတို့မနှက်ပြတ်မနှက်ခရီးထွက်ကြမယ်ပြင်ဆင်ဆရာရှိတာပြင်ဆင်ထားတော့ဟုတ်ကဲ့ဆရာကြီး ဒီလိုနဲ့မနဲ့ရောက်တော့ကျုံနဲ့ဆရာကြီးဦးရန်သိန်းကန္တာကြီးခရီးကိုစတင်ခဲ့ကြတယ်။ပကိုးရိုးမတောင်ကျင်းနာကဝင်ကတက်ဆိုတဲ့ရွာကြီးစီကိုကျုပ်တို့ဆရာတပည့်နှစ်ဦးရောက်သွားကြတယ်။ရွာကတော့အင်ဂျီ900နီးပါးခန့်တော့ရှိမယ်။အဲ့ဒီရွာလူတွေကတော့တော်တက်သစ်ခုံဝါခုံတားကောင်ပြည့်ဆင်းမြေချာအစားရှိသောအလုံးနဲ့အသက်မွေးဝမ်းကြောင်းပြူတယ်။အများစုနေထိုင်တာကတော့ ကရင်လူမျိုးနဲ့မုံလူမျိုးအများစုနှစ်ထိုင်ကြတယ်ဆရာကြီးဦးရန်သိန်းမှာကျုပ်ကိုမေးထားတယ်မောင်သိန်းတို့ကန္တာကြီးခီးစင်ရဲ့စာကတီရွာကိုစတယ်ဆိုတာဘာကြောင့်လို့မင်းထင်လဲဘာကြောင့်လဲဆိုတာတော့ကျုပ်သိချာမသိပေမဲ့ထူရှာစံပြခြင်းတွေကိုကျုံတွေ့လေ့လာဖို့ထွက်တဲ့ခီးဟာတီရွာမှာအစားပြုတဲ့ဆိုရင်သိကြတာတခုကကျင်းသိတီရွာမှာ တဘာဝလုံးဖြည့်စံကြတဲ့ကိစ္စတစ်ခုခုရှိနေတာသိကြပဲလို့ထင်တယ်။တိတ်ဟုတ်တာပေါ့မောင်သိန်းရဲ့။ဒီရွာကြီးကအမှောင်ပြောကားရဲ့အရင်မြစ်တွေနဲ့ဆက်နွယ်နေတယ်။ဒီရွာမှာရှိကြတဲ့ရိုးသားကောင်းမွန်တဲ့ရွာသားများကိုစိတ်ကဝေလို့ခေါ်တဲ့မိစ္ဆာကောင်ကသူ့ပညာရှင်နဲ့ပြုစားပြီးတရွာလုံးကိုအယုံသွင်းပြီးသူ့ကိုကိုယ်ကိုယ်စက်ကပ်စေပြီးသူ့ရဲ့ကိုယ်ဝေပညာရက်တွေကိုဒီရွာမှာအထ
ဒီကိစ္စမျိုးကိုမတားဆီးပဲပြစ်ထားခဲ့မယ်ဆိုရင်ဒီအေဂျင့်နဲ့ရွာကြီးဟာပြတ်ကွယ်ပြီးကိုဝေရွာကြီးအဖြစ်ပြောင်းလဲသွားမယ်။ဒါကြောင့်အထက်ပုဂ္ဂိုလ်ကြီးတွေကချစ်လျားတဲ့ခန္ဓာကြီးခီးစင်ကိုဒီဝင်းကတက်ရွာကအစာပြုစေတာပဲ။ကဲကဲအချိန်မလင်းခင်ရွာထဲဝင်ပြီးတက်ခွတ်စရာခြားကြမယ်။ကျုံနဲ့စရာကြီးရွာထဲရောက်တော့တရွာလုံးကလူတွေဟာအိမ်ရှိကိုထွက်ကြည့်တယ်။သူတို့ရဲ့ကြည့်တွေကအံ့ဩပြီးထူးဆန်းတဲ့ကြည့်တွေနဲ့အလုံးကထွက်ကြည့်တာကြုတ်တောင်သူတို့ရဲ့ကြည့်တွေကြောင့်နည်းနည်းတော့စိတ်ထစ်သွားမိတယ်ဒီလိုနဲ့ဆက်သွားတော့ကြုတ်တို့ရဲ့ရှေ့မှာ
lại bên bà nà khăn chỉ mà để mi lông chỉ ha, con kiến gà này chạy vào là đấy, cháu đó sẽ được bé chỉ cố chạy vào là ra, hôm sau để tận chỉ này được chú, mi lông chỉ chạy là bị mi nhung đuổi phe thoát tòa rồi, tòa này để chỉ làm đuổi cố sẽ đâm chỉ lại đấy, ngã xí để cho cố, bên nhà a cô này sau là để xây sự, ngã chồng chạy vào tì đào bờ lì, sau để tổng trả rồi cháu đó lại chỉ đấy. Ata chào sẽ cho yêu chị đã lùi đu, đau hết chẳng gù gai, chai inji chăm mong bì gù vứt sân tare. Tu yé nào mà lê a lô ma chom mò la ba re, mình kê nga yêu gà lê tu lùm yu, a nay yang wansa duyên nè nga nè bì đô lai ba la re. Tu lu gi ma. Ata mặt tê xi chê yên, tu tao gà đô tao bà mi, tin nha gà nè chê chê tòa tòa yên, tên đô xi yad bè rì gù a tay chân tà bì mê. Ngã sẽ gọi nguyên này lô đi khuyên nhị cô bê chân tạp sẽ đề. Sẽ là gì mà? Tên em biết nhạc lô mà xoan thầm nhạc là khăn bà đề. Tại vì mẹ, đi nhạc cô cháu là đề gà tên lọ xoan mất thầy yên là sẽ là cháu mất sư bú sốt đó cô tên em nhìn này tích thật tên bà đề. Đi nhìn xoa phía sư bí, lại bế mà quốc thả đề xây bí đi cô phiêu bí đồ xây đề. Đi đó, sẽ cầu với sự đề mấy sao gần gì mà đó tập bổng thả bì chắc chỉ mẹ nhận lòng đuôi sẽ đủ bì bất giác thế mà thân tin lòng bà mà nãy xí đệ cho miếu sông tao nỉ đệ cầu với sự cổ thổ bì chân đu sẽ đặt bé thằng cổ biết lộ đệ cầu với sự chỉ ye trên biết là tờ ở mi tân hà lê rê đô nê tờ lư đâu ở tận gì mà đông lâu cho cháu phải gặp con là đệ thua khá sự gì mà đâu xài mình nỉ bù lát thề cả bà đi cô cầu với sự là nỉ tờ lần cổ biết bảo đệ thôi ya nó cứ thấy đây sống đó cả mà hôm sau đây tận chỉ hà phố trên tận lối chợ lòng bì nhà chị đối bên đông hì toa lì đấy. Sĩ nhà chị biết lối lại đây bên đi công hà cô ấy sẽ chỉ có thêm mắm sẽ xì bì bên đi lông lê đuổi cả lê bên bà huynh chân cô ấy làm nhiều sống liền nè phải thoát toa bì đã sợ lông đuổi cả cô ấy chỉ có toa thêm mắm nè cô ấy chỉ lẽ nào cô chỉ là lăng sống toa đấy. Ồ tên biết nhà xoan cả lê âm khăn bà là tại vì mẹ, tình đốt này là gì mà là bì. Tình đốt đến thật em nhìn mà ngã xôi thế à, cô ấy sợ huynh của phần đi thật à. Tình đốt bên nhà xuân lễ, ngã cô ấy sợ huynh thế cả bây lòng bì đốt tì chế mà tì chả rè. Học bà bì à, khăn à chả rò, châu đô xe ở đây phê rùi chân nì đề em nhìn bờ gà, ở dòng miếu sống liên rùi phía thoát là bì, bí đau rùi gà xì huynh tức huế, châu đô yê bất lệ cử gà xì thà rè. Châu lên, xe giá chí ủ chí đó xe giá chí mà, ế xe tình nhìn xóa phía châu cổ biến chí đấy. Hê, sao huynh chí gà mi đau đuổi đập phía phía chí là bì, sao huynh chí hà mẹ chí đeo cổ chung huynh nê bì, thua khá xe giá chí gà châu cổ cú lụp cho là đấy. Mong tế, tất xí đuổi, tâm mê đuổi, tê tù nê xin tù đuổi qua cha nê đê xít cháu hà, tất xa mà hô bù, sau tên nâng tờ kinh xây chân nê, sau tên nâng tờ phía tình chính nằm yếu thay tài xì đê. Thì cô ấy sau huyền gà ế đi tập bò bê, phía tình mù cú kinh xây ổng lộng, ạ phía tập bò sòng chín phía đê. Ạ phía xù đá, phía tình mù mì xì bê phía lù mì ạ bù. Ế đi đó, tù phía xì ổng lù lù mì chà ổng, cô ạ tì chính gù chào chín xù đê phía tình mù mì lộng bê. Đi nhìn đó xây nê tà, tà ra nà gồng gù ả yông phiêu bì, xuất xù lù chào gù tà đi bê đò đê. Châu lê, nhạc sĩ của sống mây bì, tất là nó còn tông bao của ta xâm mập bìa chút xô đê. Châu xây thế, nhạc chi đê mà, chôn nguyên nịt lưu sĩ tớ sơ nguyên chi gạ bò gô, bèn tất là nịt đê lô khăn giá mì đê. Châu nhạc lông phương chi rô, ạ sơ à, châu đô xe ạ đà bè rì gô quán thà rê mì đau chi rì mà, ạ chi chi mà hậu đô bù, lạc xà lông lao lì rì tê bì rô nhìn tòa đà gô thu sân xoá đuôi à rê. Châu nà rê mà, cơ huy mấy xa còn gì yê, mập xin này bù, mập xin này bù sụt đấy, ăn ở đông lâu đi tận cổ lấy cha này ra đấy. Ngay cả với sự nguyện cả ngày mi đuôi cổ, mà lòng nhớ ảo nhìn tận này đẹp trên nhà chậm nhiều, xin này đã mập xin này bù. À sao chỉ đó sáu cái biểu bì ăn ở xoay chỉ yếu đấy, thua cả sự giá trị mà. Bây giờ để ya tận cả nhà không chỉ sụt lậu, à xong thật đấy cả đám mình để ya sụt đã, đi lô cả mà mình xịp bù quá. A gỗ rong gà đi yà rì gù chì khăn thai yà đà. Tên yà mấy xà sơ sư bù sô đà bò gò. Thì đó, cô ấy mấy xà chì mà. Thà sô lè, dì gông dì khăn bì nhà bì nhà bì nhà bì xì đò đà bò. Chấp chèo sơ sư.
ချစ်မတို့ရဲ့ဆွမ်းအားတွေနဲ့ပေါင်းပြီးဒီဆရာစိုးကိုပြချကြတာပေါ့သူတို့အလုံးရဲ့ဆွမ်းအားတွေကိုချိတ်ဆက်ပေါင်းပြီးစုစည်တဲ့အလင်းတန်းတွေဖြတ်ထွက်နေတဲ့တလုံးကြီးဖြစ်သွားလေတော့တယ်ဆရာကြီးမမောင်သိန်းသူတို့ပေါင်းပြီးဖန်တီးထားတဲ့တရှင်လုံးကြီးဟာကန္တာရီကျန်းရကဝေပြတားလို့ခေါ်တယ်အလုံးမအစွမ်းထက်ပြီးလှည့်မြန်တဲ့သဘောရှိတယ်ဒီလိုကဝေပြတားမျိုးကိုထုတ်လွှင့်နိုင်တဲ့အစွမ်းရှိတဲ့ကဝေဟာလည်းအသက်တထောင်ကျော်တဲ့အထိတက်တန်ရှိတယ်လို့အဓိပ္ပာယ်ရတယ်။ဒါကြောင့်ဒီဆေးကဝေဟာတာမန်ဆေးကဝေများထက်ထူးခြားစွမ်းကျတဲ့ပညာမျိုးကိုပန်းဆိုင်ထားသူပဲ။ဒီအဆင့်ကိုတော့ငါအနေနဲ့ဖြည့်ချင်းလို့မရဘူးကွ။အခုမှနောက်တားရရင်တော့အချိန်မမီတော့ဘူးပေါ့မရဏမင်းနဲ့တွေ့မှပဲကဝေအရှင်မော့သခင်နဲ့တွေ့ခဲ့လို့ဒီနေရာကိုရောက်လာခြင်းဖြစ်တယ်လို့သာရှောက်တင်လိုက်ပေတော့ဒီတော့ဆရာကြီးမညာလက်ကိုလက်သီးဆုပ်ပြီးဥကောင်းထက်ကိုတင်ပြီးတစုံတရာကိုဥထိပ်ပတ်နေပုံရတယ်ဟောချက်ရှင်ပဲအလင်းတန်းတစ်ခုဖြတ်ထွက်လာပြီးဆေးကဝေမိစာကြီးရဲ့ကဝေပြားလုံးကြီးကိုသမိုင်းစကူကြီးဟာရှစ်ပတ်ပြီးတော့ကောင်းကင်မာတာပြဖြစ်စေတော့တယ်။ကျုပ်တို့ကြည့်လိုက်တော့ခြေသိပ်တပါကြောက်ရောက်လာတာဖြစ်တယ်။ဆေးကောင်းတာဟာအင်းဆောင်တလောက်ပဲရှိပါတယ်ကွာ။အကြောင်းအကျိုးအကောင်းဆိုးကိုသိသင့်ပါတယ်လို့ဆေးကဝေကြီးကမိတ်ကြားတယ်။ဒီတော့မှမိဆောက်ကောင်းကြီးဟာလက်ဥချီပြီးတပေးတော်တို့မှားပါတယ်။ဘာဝိဆာရသိပ်ဖျားဆိုပြီးချခုဥချရဲထွက်ခါရသိကြီးမှာအမားကိုတည်ရင်အမှန်ကိုမြင်ဖို့ပဲလိုတယ်အမှန်မြင်တဲ့အခါမှာလဲအချိန်မလင့်စင်နဲ့ကွဲလို့ဆိုပြီးဆွဆုံးမှပြီးကောင်းကင်ရှင်မှာပြတ်ွက်သွားတယ်ဆေးကဝေမိစကြီးလဲဆရာကြီးဥယျံသိန်းကိုတောင်းပန်ပြီးရွာတဲ့ရာသူ့ပညာချက်တွေကို9ရက်နေ့ရှင်အပိုင်သိမ်းယူနှုတ်ပေးပါမယ်လို့ဂရုသစ္စာပြုပြီးနေရာမှာတင်ပြတ်ွက်သွားလေတော့တယ်ကျုပ်တို့ဆရာတပည့်တွေလည်းခုနှစ်ရက်အထိအဲ့ဒီရွာမှာတဲပြီးစောက်ကြည့်တော့ဟုတ်တယ်ဗျခုနှစ်ရက်မြောက်တော့နေမှာပဲရွာသားတချို့စပင်လုံးတွေအန်ကြမိသွေးခဲတွေအန်ကြတချို့ဆိုပါဆက်ထဲကနေဖအနက်တွေမွေအနက်ချီတွေအန်ထွက်ကြလာတာထူးဆန်းအော်စွာတွေ့မြင်ရတယ်တဲလဲထူးခြားစံပြတဲ့ပညာရက်တွေပါလားကျုပ်တို့ဆရာတပည့်တွေလည်းဝင်းကတဲ့ရွာကနေထွက်ခွာပြီးချစ်လျာသောကန္တာကြီးခရီးရှိရဲ့တခမ်းမရနိုင်သောခရီးအရက်ကိုဆက်လက်ထွက်ခွာလာခဲ့လေတော့တယ်နာဆင်ပေးခဲ့ကြတဲ့မိတ်ဆွေများအားလုံးကိုအထူးကျေးဇူးတင်ပါတယ်ရှင်ကန္တာကြီးခရီးတဲ့ဆိုတဲ့ဇလံလျာတော့ဒီမှာပဲပြီးဆုံးသွားခဲ့ပြီဖြစ်ပါတယ်ဆလတ်တက်ဆက်ပေးမယ်ဆလန်တလေးတွေကိုလည်းမိတ်ဆွေများဆလတ်ဆောင်မြောအပေးကြပါအောင်လို့ပြောရင်းနဲ့ပဲနှုတ်ဆက်လိုက်ပါတယ်ရှင်